ኦሪት ዘልደት ምዕራፍ 8። ወተዘከሮ እግዚአብሔር ለኖኅ ወለኵሉ አራዊት ወለኵሉ እንስሳ ወለኵሉ ዘሀሎ ምስሌሁ ውስተ ታቦት። ወአምጽአ እግዚአብሔር ነፋሰ ላዕለ ምድር ወነትገ ማይ ወተዐጽወ አንቅዕተ ቀላይ ወአስራበ ሰማይኒ ተእኅዘ። ወቆመ ዝናም እምሰማይ ወአኀዘ ይኅልቅ ማይ ወይሑር እምነ ምድር። ወእምድኅረ 150 ዕለት ሐጸ ማይ። ወነበረት ይእቲ ታቦት በሳብዕ ወርኅ አመ 12 ለጽልመት ላዕለ ደብረ አራራት። ወማይሰ የሐጽጽ ወይነትግ እስከ 10 ወርኅ። ወአመ ኮነ 11 አውራኅ አመ ርእሰ ሠርቀ ወርኅ አስተርአዩ አርእስቲሆሙ ለአድባር። ወኮነ እምድኅረ 40 ዕለት አርኀወ ኖኅ መስኮታ ለታቦት እንተ ገብረ ወፈነዎ ለቋዕ ከመ ይርአይ እመ ነትገ ማይ እምገጸ ምድር። ወሖረ ወኢገብአ እስከ አመ ኀልቀ ማይ እምነ ገጸ ምድር። ወፈነዋ ለርግብ እምድኅሬሁ ከመ ትርአይ እመ ነትገ ማይ እምገጸ ምድር። ወኢረከበት ኀበ ታዕርፍ እገሪሃ ወገብአት ኀቤሁ ውስተ ታቦት እስመ ማይ ሀሎ ውስተ ኵሉ ገጸ ምድር። ወሰፍሐ እዴሁ ወነሥኣ ውስተ ታቦት ኀቤሁ። ወተዐጊሦ ሰቡዐ መዋዕለ ካዕበ ፈነዋ ለርግብ ውስተ ምድር ከመ ትርአይ። ወገብአት ኀቤሁ ርግብ ፍና ሰርክ ወባቲ ውስተ አፉሃ ቈጽለ ዘይት። ወአእመረ ኖኅ ከመ ነትገ ማይ እምነ ምድር። ወተዐጊሦ ካዕበ ሰቡዐ መዋዕለ ፈነዋ ለርግብ ወኢደገመት ገቢአ ኀቤሁ። ወአመ ኮነ 601 ዓመተ ሕይወቱ ለኖኅ አመ ርእሰ ሠርቀ ወርኅ ቀዳማይ ኀልቀ ማይ እምድር። ወከሠተ ኖኅ ጠፈራ ለታቦት እንተ ገብረ ወርእየ ከመ ኀልቀ ማይ እምገጸ ምድር። ወበካልእ ወርኅ አመ 12 ለጽልመት የብሰት ምድር። ወይቤሎ እግዚአብሔር ለኖኅ ፃእ እምነ ታቦት አንተ ወብእሲትከ ወደቂቅከ ወአንስትያ ደቂቅከ ወኵሉ ዘሀሎ ምስሌከ። ወኵሉ ዘሥጋ እምአዕዋፍ እስከ እንስሳ ዘይትሐወስ ዲበ ምድር አውፅእ ምስሌከ። ብዝኁ ወተባዝኁ ወምልእዋ ለምድር። ወወፅአ ኖኅ ወብእሲቱ ወደቂቁ ወአንስትያ ደቂቁ ምስሌሁ። ወኵሉ አራዊት ወእንስሳ ወአዕዋፍ ወኵሉ ዘይትሐወስ ዲበ ምድር በበዘመዶሙ ወፅኡ እምነ ታቦት። ወነደቀ ኖኅ ምሥዋዐ ለእግዚአብሔር ወነሥአ እምእንስሳ ወእምነ አዕዋፍ ወእምኵሉ ዘንጹሕ ወአዕረገ ቍርባነ ዲበ ምሥዋዑ። ወአጼነወ እግዚአብሔር መዓዛ ሠናየ። ወይቤ እግዚአብሔር ሐለይኩ ከመ ኢይድግም ረጊሞታ ለምድር በእንተ ምግባሩ ለእጓለ እመሕያው፣ እስመ ሥዩም ውስተ ልቦሙ ለእጓለ እመሕያው እከይ በኵሉ ጊዜ እምንእሶሙ። ወኢይደግም እንከ አማስኖቶ ለኵሉ ዘሥጋ ዘሕያው በከመ ገበርኩ ኵሎ መዋዕሊሃ ለምድር። ዘርእ ወማእረር፣ ቍር ወሃፍ ወሐጋይ ወክረምት፣ መዓልት ወሌሊት ኢይትኀደግ።